ହ୍ୟାଲୋ ଫ୍ରେଣ୍ଡ, ମୁଁ ଏଇଠି ପାସ୍ତା କରିବା ପାଇଁ କାଟି ଦେଇଛି। ଆମର ତ ଆଇଁଷ ଖାଉନୁ, ସେଥିପାଇଁ ପିଆଜ କାଟି ଦେଇଛି, ଲଙ୍କା କାଟିଛି, ଟମାଟର ବି କାଟିଛି। ସାଧା ପାସ୍ତା କରିବି। ହାଏ ଫ୍ରେଣ୍ଡ, ଆପଣମାନେ କେମିତି ଅଛନ୍ତି? ଆଶା କରୁଛି ଆପଣମାନେ ଭଲ ଥିବେ। ମୁଁ ବି ଭଲ ଅଛି। ସକାଳୁ ମୁଁ ଗାଧେଇକିରି ଏବେ ଆସିଛି ଆପଣ ଭାଇନାଙ୍କ ପାଇଁ ପାସ୍ତା କରିବି ବୋଲି। Good morning. ଚାଲନ୍ତୁ ଦେଖିବି ମୁଁ କ'ଣ କ'ଣ କରୁଛି ସକାଳୁ। ଏଠି ତେଲ ପକେଇଦେଲି। ପାସ୍ତା ଆଣିଛି ଭାରି, ମ୍ୟାଗି ମସଲା ଆଣିଛି। ଏବେ ପାସ୍ତା କରିବି। ଚାଲନ୍ତୁ ଦେଖିବି ମୁଁ କେମିତି ପାସ୍ତା କରୁଛି। ବେଶୀ କିଛି ପକେଇନି, କାହିଁକିନା ମୋ ପୁଅ ଖାଇବ ତ, ସେଥିପାଇଁ ବେଶୀ କିଛି ମୁଁ ପକଉନି, ସିମ୍ପଲ୍ ଭାବରେ କରୁଛି। ତମ ଭାଇନାଙ୍କର ହାତ ବି ଖରାପ, ସେ ବି ବେଶୀ ରିକ୍ସ ଖାଇବେନି, ତ ସେଥିପାଇଁ ସିମ୍ପଲ୍ରେ କରୁଛି। ଚାଲନ୍ତୁ ଦେଖିବି। ଦେଖନ୍ତୁ ଫ୍ରେଣ୍ଡ, ଏଠି ପିଆଜ ପକେଇ ଦେଉଛି। ପିଆଜ ଭଜା ହେଇଗଲା, ଏବେ ଟମାଟର ପକେଇବି। ଏଠି ଟମାଟର ପକେଇ ଦେଉଛି। ଟମାଟର ଭଜା ହେଇଗଲେ ପାସ୍ତା ପକେଇଦେବି। ପାସ୍ତା ପକେଇ ଦେଇଛି। ତାପରେ ମସଲା ଦେବି। ଏଠି ମ୍ୟାଗି ହଉଛି। ଲାଇଟ୍ ଏତେ ଧୂଆଁରେ କିଛି ଦେଖା ହେଇଯାଉନି। ଦେଖନ୍ତୁ, ଆଜି ପାଗଟା କେମିତି ଅଛି, ଭଲ ନାହିଁ, ଟୋଟାଲି ଭଲ ବି ଲାଗୁନି। ମୁଁ ଆଜି ସକାଳୁ ଗାଧେଇ ପଡ଼ିଛି ଯେ ମୋତେ ଥଣ୍ଡା ଥଣ୍ଡା ଲାଗୁଛି। ମୁଁ ଟିକେ ଏବେ ଚାହା କରି ପିଇବି। ତମ ଭାଇନା ପାଇଁ ପାସ୍ତା କରିଦେଇଛି, ପାସ୍ତା ଖାଇବେ। ଖରା ବି ଆଜି ଆସିବନି ବୋଲି ଆଶା ଲାଗୁନି। ଆଜି ବର୍ଷା ଅଛି ବୋଲି କହୁଥିଲେ, ଆଜି ଆସିବନି ଖରା ମୋତେ ଲାଗୁଛି। କେମିତି କଟିବ ଦିନଟା? ଶୀତ ଶୀତରେ କଟିଯିବ ଦିନଟା ଆଜି। ବାଏ, ପରେ ଦେଖିବି ଅଲଗା। କୋବି ଭଜା ହେଇସାରିଲାଣି। ଡାଲି କରିଛି ଆଜି ଧନିଆ ଦେଇକିରି। ଭାତ ହେଇଛି। ଦେଖନ୍ତୁ, ଏଠି ମୁଁ ଛୁଇଁ ତରକାରୀ କରିଛି। ଛୁଇଁ, ଫୁଲକୋବି, ଆଳୁ ମିଶେଇ ବେସର ଦେଇକିରି ତାକୁ ଗୋଟେ ଭଜା କରିବି, ଭଜା ଆଇଟମ୍ର ଆଇଟମ୍ କରିବି। କେମିତି ହେଇଛି କଲର୍ଟା କୁହନ୍ତୁ। ହ୍ୟାଲୋ ଫ୍ରେଣ୍ଡ, ଏବେ ରୋଷେଇ କରିଛି। ଚାଲନ୍ତୁ ଦେଖେଇବି। ମୁଁ ଏବେ ଛୁଇଁ ତରକାରୀ କରୁଛି। କ'ଣ କହିବି ବୋଲି ଭାବିବନି ମୋତେ। ମୋର ଯଦି କିଛି ଭୁଲ ହେଇଥିବ, ତାହେଲେ ମୋତେ କ୍ଷମା କରିଦିଅନ୍ତୁ। ମୋ ଭିଡ଼ିଓକୁ ଲାଇକ୍ କରନ୍ତୁ, ସବସ୍କ୍ରାଇବ୍ କରନ୍ତୁ। ଆଉ ଯଦି ମୋର କିଛି ଭୁଲ ହେଉଛି, ମୋତେ କମେଣ୍ଟ ଦ୍ୱାରା କୁହନ୍ତୁ, ମୁଇଁ ତାକୁ ସମାଧାନ କରିବି। ଆପଣମାନେ କ'ଣ କ'ଣ ଭିଡ଼ିଓ ଦେଖିବା ପାଇଁ ଚାହୁଁଛନ୍ତି, ତାହେଲେ ମୋତେ କୁହନ୍ତୁ କମେଣ୍ଟରେ, ମୁଁ ସେ ଭିଡ଼ିଓ ହିଁ ଦେଖେଇବି।